ཡ་ཇུ་ལེ། ཏེ་ནེ་ང་ཏང་ཡང་ལ་དྭགས་སི་སྐེ་རགས་ཐིག་མེ་སྐེ་རགས་ཅོ་དང་ཆུ་ལུག་གི་ནོག་ད། ཨི་བ་ཏེ་ནེ་ཚོན་བཏང་སྟེ་ཏེ་ནེ་ཁྲུས་ཏེ་ནང་གན་ཊ་གཉིས་གསུམ་ཞིག་སྦངས་སེ་བོར་བ་ལེ། ཏེ་ནེ་ཉི་མ་བཏང་སྟེ་ཟར་བཅུག་སྟེ་ཐོ་རེ་སྐམ་མ་ཅིག་དང་མཉམ་པོ་ཏེ་ནེ་ང་ཏང་བག་ས་ཡི་ཐིག་མ་ཨི་བདམས་སེ་ཡོད་ཁན་ཚང་མའི་ཀ་ལར་གུན་ཚོན་གུན་ཏེ་ནེ་ངེ་ཞ་ཐོ་རེ་གཟིགས་ཅེས་ལ་ཐོ་བེ་ནོག། ཏེ་ངའི་བི་ཌིའོ་ཅོས་ཏེ་ངེ་ཞ་ཏན་ཅེས་ལ་ངེ་ཞ་བརྩོན་འགྲུས་པོ་རེ། ཏེ་ནེ་ང་ཏང་ལ་སྐེ་རགས་གུན་ད་དང་དེ་རིང་མ་བདེ་མོ་ནོག་ཡ་ལེ། ཏེ་ཕ་མེས་པའི་མཛད་ཚུལ་མ་ན་ང་ཏང་མིག་ནེ་མཐོང་ཅེས་བདེ་མོ་མ་ནེ་ཆུ་ཚུལ་ལ་མ་ནག་བར་དོ་ང་ཡོད་དེ་ནོག། ཚ་ན་ཞིག་ཡོད་དེ་ནོག། ཏུ་ཞིག་ཕིངས་ཏེ་འོ་ཨི་ཙོགས་གུན་ཆོ་དང་ཆུ་ལུག་རིག་ཡོད་དེ་ནོག། ཏེ་གུན་ཤེས་དགོས་ཤེས་སང་ང་ཏང་ཡ་ལ་དྭགས་སི་གཞོན་ནུ་ཚང་མས་ད་ཁག་སེ་ནོག། ཕ་མེས་པོ་ཚང་མས་ཨི་ཙོགས་ང་ཏང་བསྟན་ཏེ་ལྟ་སྟེ་སོང་སེ་ནོག། ཡ་ཇུ་ཡ། ཆོས་བཤད་ན་ཏེ་ནེ་ང་ཏང་ལ་དྭགས་ལའང་ཏེ་ནེ་ཅི་ཁོ་རང་ཕ་མེས་པོ་ནེ་པ་པུ་ནེ་ད་ནི་མགོ་ཏི་བི་ཚུགས་པ་ཅོ་ཅེས་སི་ང་ཏང་ལབ་སྟེ་ཡོད་དེ་ནོག། འོ་བོར་ཏེ་ཡོད་དེ་ནོག། འོ་ཏེ་གུན་ང་ཏང་ཤེས་དགོས་ཤེས་པོ་ང་ཏང་གཞོན་ནུ་ཕོ་མོ་ཚང་མའི་ཁག་གི་ནོག། མི་རབས་སོ་མ་ཚང་མའི་ཁག་གི་ནོག་བསམ་སེ། ཏེ་ནེ་ངས་དེ་རིང་ཁོང་ང་ཞའི་ཀ་ཐིག་མ་ཅོ་དང་ཅོ་ལུགས་གུན་ཀ་ཟུག་རིག་འདུག་བསམ་སེ་ངས་བི་ཌིའོ་ཆུན་རིག་ངས་ཅོ་ངན་འགྲོ་ཏེ་ཕི་ཡ་ངས་ཅོས་ཏེ་ཨིན་ལེ། ཡ་ཇུ་ལེ།